መርሐባ ብኩም ሐይሳም ወሐይሳት መተቅብለትና፣ ሰላም እቼ ዲብ አቀድም ክለለ ሰዓት ለ ዱሊል ሀለ አኽባር እግል ነቀድም እግልኩም ቱ። ከትሰልፍ ለዐባይ አርእስ ለአኽባር። እት እቅሊም ምግብ ናይ ጌማም እጅትማዕ ገብአ። እት ስነይ ዶር ሸዐብ እት አድመኖት ማይ ተሀደገ እቡ። እት መንደፈራ መምርሕ ክራይ አብያት ትሸረሐ። ሕኩመት ዚምባብዌ ቃኑን አርድ ሐርስ ለከስስ መምርሕ አፍገረት። ሜክሲኮ ወእትሓድ ኤውሮፓ ሕር መንጠቀት ትጃረት እግል ለአስሳተን። እት ሚያንማር ዝያድ 6000 ምን ሮሂንግያ ክምሰል ቀተለው ሸርሐ። ዲብ ተፋሲል አኽባር እግል ንትዓዴ ቱ። እት እቅሊም ምግብ ወዴቶ እጅትማዕ ጌማም ትሸርሐ። እተ ኩለን ጀሃት ለሻርከ ለቀደማይ አቱ እተ እጅትማዕ ሓክም እቅሊም ምግብ ሜጀር ጀነራል ረመዳን ዑስማን አውልያ እተ አስመዐ ከሊመት፣ እት ፈዓልየት ለትኤተነ በርናምጅ ወለትርኤት መዓወነት እንደ ሐመዳ ሳድፍ ለጸንሐ መሻክል ማይ ወካህረበት ሐል እግል ልርከብ በርናምጅ ዐቢ ብጉስ ክምሰል ሀላ እንደ ሐበረ፣ እት ሰነት 2018 ኢቱን ለሀላ በርናምጅ ዐማር እግል ልትዐወት መሻረከት ሸዐብ ክምሰል ዲማ እግል ሊዚድ አትፋቀዳ። እታ ትቀደመ ተቃሪር፣ እግል ዓኢላት ሹሀዳ ዝያድ 62 ሚልዮን ናቅፋ ክምሰል ትደፈዐ፣ እብ መባደረት መዓያ ለትፈናተ ጅንስ ሰዳይት ክምሰል ገብአ፣ እስብዳልየት ዕዳጋ ሐሙስ ወብርሃን ዓይኒ አትሳናይ ክምሰል ገብአ እተን፣ እተ ደገጊት ገሽናሽም፣ ዐዲ ሙሳ፣ ሰምበል፣ ዐዲ በነይ፣ ዐዲ ሰግዶ ወዐዲ ሐሙሽተ ለህለያ መዳርስ እብ መዓያ አፍሱል ክምሰል ትወሰከ ዲበን፣ እት ማይ ተመናይ፣ ሙዴርያት በሪኽ ወጋላ ነፍሒ ወሰረጀቃ ሄኒ ሙስተርሓት ሸዐብ ክምሰል ትበነ ተሐበረ። እምበል እሊ እት ጎዳይፍ፣ ሰምበል፣ ቪላጆ፣ ዐዲ ሰግዶ፣ ጠጸራት ወማይ ጨሆት አግቡይ ልትሸቀ ዲብ ሀላ፣ እት ሸዋርዕ ቅጥራን አስመረ እብ ዝያድ 511 ሚልዮን ናቅፋ አትሳናይ ክምሰል ገብአ ትወደሐ። እት ዐማር ሐርሴ ዝላም መልሐቴ አጊድ ምንመ አንበተት፣ ከረም ሰበት አደገት፣ ምነ ተሐረሰ አርድ ዝያድ 23,000 ሄክታር፣ ሐደ 21,000 ሄክታር ሌጣ ክምሰል ዘርአ ትሸርሐ። ስካን መዲነት ስነይ እት ሰነት 2011 ለትሰርገለ መሽሩዕ ማይ ለከልቀዩ መርሀዮ አተላላይ እግል ለሀለ እግሉ፣ ድለ ምኖም ትጠለብ እግል ለአትሞ መዳሊቶም አከደው። እቶም እግል ኤሪና ተሀበው ሐብሬ፣ እት መጋድዕ ማይ ለትሻቀሎ ለዐለዋ መደት እት ፈቅዶ፣ እትሊ ወክድ እሊ አሳስያይ ሕሉል ምን ረክበ፣ እትሊ ወክድ እሊ ሐበረው። መስኡል ከደማት ወዘዖት ማይ ዲበ ሙዴርየት ስነይ አሰይድ ዑስማን ሐሰን እብ ተረቱ፣ ለመክተብ ከደማት ማይ እት ክል ቤት እግል ልብጸሕ እተ ለወደዩ ጅህድ፣ አስክ እላ ዝያድ 3200 ዓኢላት ወመአሰሳት መትነፈዐት ጋብኦም ክምሰል ህለው ሐበረ። ለመክተብ ምን ዮም 1 ዲሰምበር ሰነት 2017 ዐውል ማይ እግል ልንቀስ ክምሰልቱ ለሐበረ ሰይድ ዑስማን፣ እብ ማሱረት እግል አብያት ለልትሀየብ እግል ኦሮት ምትር ሙከዓብ እብ 20 ናቅፋ ለዐላ 11 ናቅፋ፣ እግል መአሰሳት ምን 25 ናቅፋ እት 14፣ ናይ ሕበር መራክዝ ለልትነፈዖ ሄኒ እግል በርሚል ምን 6 እት 4 ናቅፋ እግል ልንቀስ ክምሰልቱ ምን እትፋቅ ክራይ ናይ ብሕተ አብያት እት ፈዓልየት እግል ልውዓል፣ እብ ክል እዳረት ደዋይሑ ናይ መአጅራይ ወመአጅር መልእ ሽሩጣት በህለት እስትማራት አንበታ። መስኡለት መክተብ ክራይ አብያት እት ሙዴርየት ሰይዳ ለምለም ዮሴፍ እግል ኤሪና ተሀበተ ሐብሬ፣ ሕኩመት እግል ለአትረአስ መንበሮ መዋጥኒን ጨቅጥ ከልቅ ለዐላ ቀሎት ክራይ አብያት ሰከን ሐድ እግል ልግበእ እሉ፣ እብ አሳስለ ፈግረ መምርሕ፣ እብ ክል ዞናት ለፈግረ እሉ ዐውል እግል ልትሸቀ እቡ እምቡ ዞናት ጅር እብ ዋጅብ እግል ልትሰርገል፣ ቀደምላ ተውዲሕ ወለ ለትሐዘ ሐብረ ክምሰል ተሀየበ ለሐበረት አሰይደ ለምለም፣ ክም ፍገሪቱ ሸዐብ እት ወቅቱ ለለትሐዝዩ ወቅቱ። ለከብደ ወቀይ ራቀቦት ክምሰልቱ ለሐበረት አሰይደ ለምለም፣ እብ እትፋቅ ከርስ ምነ ተሐደደ ዝያድ ለደፍዖ ወለለደፍዖ መአጅረት ወመትአጅረት ምስዳር ክምሰል ትትነሰእ እቶም ወደሐት። ማሕበር ወጠን አዋልድ አንሳት ኤረትርያ ምስል በርናምጅ ዐማር ሙነዘመት መጅልስ ቅራን እንደ ተዓወነ ኤረትርያ እት መክተብ መርከዚ ነዘመ። እተ ክም ካቲማ ናይለ እድንያይ ሳምን ግድለ ድድ ፈናታይ አንስ ወተብዐት ዲብ አቃሊም ለገብአ ማሕበር ጎማት ለትነዘመ በርናምጅ ወዚር ሕስር ካርጅየት አሰይድ ዑስማን ሳልሕ፣ ወዚር አርድ ማይ ወአድዋር አሰይድ ተስፋይ ገብረስላሴ፣ ወዚረት ዐመል ወረዓየት እጅትማዕየት አሰይዳ ልኡል ገብረአብ ለብእቶም ውቁላም ሰብ ሰልጠት ሕኩመት ወጀብሀት እተ ክምሰሉመ ዲብ ኤርትርያ ለመርከዞም ዲፕሎማሲይን ወመስኡሊን መአሰሳት ሙነዘመት መጅልስ ቅራን ሓድራም ዐለው። ረኢሰት ማሕበር ወጠን አዋልድ አንሳት ኤርትርያ አሰይዳ ተኽአ ተስፋ ሚካኤል እተ ለቀደመተ ከሊመት፣ ማሕበር ዲብ አንሳት ለጀረ ፈናታይ እግል ልትሸነክ ሕቁቀን እግል ልትሐፈዝ ከድም ክምሰል ሀለ እንደ ሐበረት፣ ዲብ ሸነኮት ክሽቦ ህዳይ ስነት አዳም ለኢበጽሐያ ወቀጭፍ ስጁል ለሀላ ዐውቴታት ክምሰል መሰል ለትትሰመ ክምሰል ተአብርሀት። ወኪለት መክተብ ሙነዘመት መጅልስ ቅራን ወወኪለት እድንያይ በርናምጅ ዐማር ዲብ ኤርትርያ ሚስ ሱዛን ንጎንኪ እብ ጀህታ፣ ዲብ ክል ዓለም ሐተ ምን ሰለስ አንሳት ቀጭፍ ክምሰል ሳድፍ፣ 750 ሚልዮን ስነት አዳም ለኢበጽሐያ ክምሰል ልትሀደያ፣ ዝያድ 250 ሚልዮን ህየኒ አሬ ክሽቦ ክምሰል ገብአ እንደ ሐበረት፣ እሊ ዕልብ እሊ ፈናታይ እግል ልትሸነክ ለገብእ ግድለ ወተሐድያት ለለአክድ ክምሰልቱ እንደ ሐበረት፣ ፋዝዕ ግድለ ሕበር ማሕበር አንሳት ወናይ ሲያሰት ገለደን ምህም ክምሰልቱ ሸርሐት። ለህድግ ሕበር ለመርሐት ዲብ መክተብ ሙነዘመት መጅልስ ቅራን ዲብ ኤርትርያ ጌምያይት መሳወት አንስ ወተብዐት ሚስስ ማርያይት። ተአመረት። እት ሽዌደን ወሽቱትጋርት ጀርመን ለነብሮ መዋጥኒን በርናምጅ ማሕበር ምስኩናም ሐርብ ምሔርበት እግል ልትዓወት ወመሻክል ምስኩናም እግል አቅልሎት ሰዳይት ክምሰል ቀድሞ፣ እብ መናሰበት 3 ዲሰምበር እድንያይት አምዕል ምስኩናም ዲበ ለወደው እጅትማዕ ሸርሐው። ማሕበር ምስኩናም ሐርብ ምሔርበት ኤርትርያ ፈርዕ ሽዌደን ዲበ ለነዘመዩ በርናምጅ፣ ረኢስ ማሕበር መምህር ገብረ ብርሃን እያሱ ዲበ ለአስመዐያ ከሊመት፣ ለዲብ ካርጅ ለነብሮ አፍራዓት ለቀደመው ዶር፣ ምስኩናም ርሖም እግል ልቅደሮ ለቀድር ወሕኩመት ለትወድያ ሰዳይት ለወስክ ገብእ ክምሰል ሀለ ሸርሐ። እተ መናሰበት ለትፈናተ ወራታት እንደ ሰርገለው ለትጀመዐ ዝያድ 22,000 ክሮነር እግል ምስኩናም ምሔርበት በርዐው። እብ ተውሳክ፣ ማሕበር ምስኩናም ሐርብ ምሔርበት ኤርትርያ ፈርዕ ሽቱትጋርት ጀርመን እግል ሰዳይት ምስኩናም እባ ለትደቀበት ክምሰል ከድም እንደ አከደ፣ 3,000 ዩሮ ትበርዐው። መስኡል ቀድያት ተንፊዝየት ሰፋረት ኤርትርያ ዲብ ጀርመን አሰይድ ዮሃንስ ወልዱ ዲበ ለአስመዐ ከሊመት፣ እግል ሰዳይት ምስኩናም እት ካርጅ ለነብሮ መዋጥኒን ቀዱሙ ለህለው ዶር እንደ ሐመደ፣ እሊ ውዳይ ስን እባ ለትደቀበት ወለትነዘመት ገበይ እግል አተላላት ገበይ እግል። ወራታት ዲፕሎማስየት ሸዐብ ብዕድ እት ኢጣልያ ለሀላ መትነዛም ናይ ስስ ወርሕ ጌማም ወዳ። እተ እጅትማዕ በርናምጅ ወመዳፍዐት እግል ልትዓወት እብ መትነዛም ለትሰርገላ ወራታት ወፍገሪቱ፣ እተ ክምሰልሁመ ርክብት ለህሌት ዐውተ ለሳደፈተ ተሐድያት ለከስስ ተቅሪር ትቀደመ። ሰፊር ኤርትርያ ክምሰልቱ እንዳ ሐበረ፣ ለመትነዛም እብሊ ፈሀም እሊ ለሰርገለዩ ጅህድ ሐመደ። እብ ጀህት ብዕደት አንፋር ፈርዕ ንኡሽ ማሕበር ወጠኒ አዋልድ አንሳት ኤርትርያ ዲብ ሆላንድ ወራታት ለቀይም እጅትማዕ ሰርገለያ። መስኡል ቀድያት ተንፊዝየት ሰፋረት ኤርትርያ ዲብ ሆላንድ አሰይድ ተኸስተ ገብረ መድህን፣ ማሕበር ወጠን አዋልድ አንሳት ኤርትርያ ዲብ ለትፈናተ በራምጃት ወጠን ለቡቱ ዶር ታሪክ ለልሽዱ ክምሰልቱ እንዳ ሐበረ፣ መትነዛም አንሳት ዲብ ሆላንድ እብ ደረጀት ፈርዕ እግል ልዕበ ክምሰል ለአትሐዘ ሐበረ። እሊ ክእነ ዲብ እንቱ፣ መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት እት ኩዌት፣ ብንየት ትሩድ ወፋዝዕ ሻብ ወጠን እበ ትብል ስቅራት ዲብ ዮም 8 ዲሰምበር ሙእተመር ተእሲሲ ሰርገላ። መስኡል ቀድያት ተንፊዝየት ሰፋረት ኤረትርያ እት ኩዌት አሰይድ እድሪስ መሐመድ ዐሊ እታ ለአስመዐ ከሊመት፣ ሸባባት አምር ወምህነት ብቁዕ እንደ ተዐንደቀው፣ እግል ዐውቶ በራምጃት ወጠን ቀደም ለልአብል መባደራት እግል ልንስኦ ክምሰል ልትሰው ሐበረ። መስኡል ቀድያት ቆንስልየት አሰይድ ስምዖን ተኸስተ በጀህቱ፣ እት ካርጅ ለነብሮ ሸባባት መትነዛሞም እንዳ አደቀበው መሻረከቶም እት ኩሉ እግል ለዓቡ እንዳ አትፋቀደ፣ እብ ጀህት ሰፋረት ለተሐዘ መዓወነት ክምሰል ትገብእ እግሎም ህዬ አከደ። እት አቅሊም ቅብለት በሐር ቀያሕ ስካን ጀዛይር ደለሜ ወማዶት ዓፍየት ንዋዮም እግል ትትአከድ ወምን ሐይዋናት ዲብ አዳም ለልዐደ ሕማማት እግል ዳፍዖት ንዋዮም ናይ ፍድኢት በርናምጅ እግል ልትነዘም እግሎ ጠልበው። ህቶም እግል ኤሪና እታ ለሀበው ሐብረ አህምየት ፍድኢት እብ ዋጅብ ምንመ ልፍህሙ፣ አስክ እለ እብ ደረጀት አቅሊም ፍድኢት ንዋይ ትገብእ እቶም ክም ኢጸንሐት እንዳ ሐበረው፣ መትሐሳር እግል ልትሀየቦም ትፋነው። ንዋይና ምን አካን ዲብ አካን ሰበት ልትሐረክ ፍድኢት ለተሐዜና እንዳ ቤለው፣ ለሰብለ ንዋይ ምን ሕማም እንዳ በየነ እተዮም እግል ለዕበ ውዛረት ሐርስ በርናምጅ ፍድኢት እግል ቲደ እግሎም ትላከው። ሐይሳም መተቅብለትና ሐቆላ መትዓደይት አኽባር ካርጅ። ሕኩመት ዚምባብዌ እምበል ገበይ ቃኑን አርድ ሐርስ ጻብጣም ለህለው መዋጥኒን እተ ለሸፍገ ወክድ እግል ልፍገሮ ዲብ ዮም 14 ዲሰምበር አዋምር ሓለፈት። ውዛረት ሐርስ ለዐድ እተ ለአፍገረቱ ሸርሕ፣ ብዝሓም መዋጥኒን እምበል ገበይ ቃኑን አርድ ሐርስ ፋይሕ እንደ ጸብጠው፣ አብያቶም ባንያም ክምሰል ህለው እንደ ሐበረት፣ እት ሸፍገት እግል ልፍገሮ ሕብርት ህሌት። ለውዛረት እብ ተውሳክ ለተሀየበ አዋምር ናይ ምልክየት ወወሳይቅ ቃኑን ለቦም ሐረስቶት ክምሰል ኢሸምል እንደ ሐበረት፣ እምበል ገበይ ቃኑን ጽቡጥ ለህለ አርድ ሐርስ ፋይሕ ኩሉ ዲብ ሕኩመት እግል ልእተ ክምሰልቱ አትአመረት። ሕኩመት ዚምባብዌ እት ሰነት 2000 እበ ለአፍገረቱ አዋምር በሊስ አርድ ሐርስ ዲብ ውላድ ዐድ እብ ጸዓዲ ልትመለክ ለዐለ አርድ ሐርስ ፋይሕ ውላድ ለዐድ ክምሰል ትሰለመው ተቃሪር ለሐብሮ። ለሕኩመት ዚምባብዌ ለነስአት ተቃሪር ለሐብሮ። ሜክሲኮ ወእትሓድ ኤውሮጳ ለሰነት እንደ ኢተምም እግል አሰሶት ሕር መንጠቀት ትጃረት እት መፋሀመት እግል ልብጽሐ መስኢት ክምሰል ሀለ ወዚር ትጃረት ሜክሲኮ ዲብ ዮም 13 ዲሰምበር ሐበረ። ወዚር ኤልዶፎስ ጓጃርጆ እተ ለሀበዩ ሸርሕ፣ መትከሳት ዕዳጋ ሐርስ ወለመስል ጋራት አስክ እለ ዲብ መፋሀመት ምንመ ኢበጽሐው፣ ለናይ ሕር መንጠቀት ትጃረት እግል ትትሐቀቅ ለሀላ በክት ዐቢ ክምሰልቱ አፍሀመ። ሜክሲኮ ዲብ ተስዲር ወተረብ መተካብ እት አሜሪካ እግል ትበድል ቅስብት ክምሰል ህሌት እንደ ሐበረ ለወዚር፣ ፍንገ ሜክሲኮ ወእትሓድ ኤውሮጳ ለትመጽእ ሳምን ናይ ደረጀት ውቅል መስኡሊን እግል ለአመሕብሮ ክምሰልቶም ተአመረ። ሜክሲኮ እትሓድ ኤውሮጳ እት ፈርያት ስናዐት ለሀለ ዐውል እግል ልንቀስ እት ሰነት 2000 እትፋቅየት ክምሰል ፈረመት ልትአመር። አሜሪካ ትተበዕ ለህሌት ሲያሰት ትጃረት ምስል ለዐድ ዕላቀት ትጃረት ትርድት ለጸንሐት እግለን ካናዳ፣ ሜክሲኮ፣ ጃፓን ወእትሓድ ኤውሮጳ ፍንጌሃ ለህሌት ዕላቀት እግል ለአተርዳ ለለአተቅድር እትፋቅያት እግል ልፈርማ ቅሱባት ክምሰል ህለያ ልትሀደግ። እት ሚያንማር ዲባ እት ወርሕ ኦገስት ለቀንጸ ደግሽ ቀባይል ምን ልውሕዶ 6700 አንፋር ቀቢለት ሮሂንጅያ ክምሰል ትቀተለው ለፈግረት ድራሰት ሐዳስ ሐበረት። መብዝሖም ለአረይ አንስ ወአጀኒት ክምሰልቶም ለድራሰት ዲብ ተአትአምር፣ እበ ደግሽ ዝያድ 600,000 ሮሂንጅያ ዲብ ግዋር ደውለት ባንግላዴሽ ክምሰል ለጀው ተቃሪር ዲብ ለሐብሮ፣ እብ መሕገዝ አሳሲ ጠለባት መናበረቶም ልትጀረሶ ክምሰል ህለው ተአመረ። እላ ድራሰት እላ እብ ሕኩመት ሚያንማር ልትቀደም ለጸንሐ ብዝሐ አረይ አኪደት ክምሰል አለቡ፣ ወዕልብላ እብ ዕጹፋት ክምሰል ዘይድ ለወድሕ ክምሰልቱ ለቀድየት ምን ቅሩብ ለደሉ መሐልሊን ለአፍህሞ። ግዋረ ላተ ባንግላዴሽ ወዲ ናይ ሙጅተማዕ ሕኩመት ሚያንማር ለደግሽ ሐል እግል ቲደ እግሉ፣ ላጃም ለህለው ሮሂንጅያ ህዬኒ ዐዶም እግል ለአቅብሎ እግል ትስማሕ ዲብ ትትላከ ክምሰል ጸንሐት ልትአመር። ሕኩመት ናይ ሙጅተማዕ